ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ. ܓܘ ܕܐܗܐ ܚܕܒܫܒܐ ܕܬܪܝ ܕܦܝܫܐ ܝܠܗ ܩܪܝܐ ܕܣܘܒܪܐ ܝܢ ܡܫܚܕܬܐ، ܒܚܕܝܐ ܝܠܗ ܪܘܚܝ ܘܓܢܝ ܕܡܢܕܪܫ ܟܦܫܐ ܝܘܚ ܓܘ ܕܐܗܐ ܒܝܬܐ ܩܕ ܡܨܠܚ ܘܦܪܦܠܚ ܒܡܪܢ ܩܕ ܡܚܫܚ ܠܢ ܫܩܠܚ ܦܓܪܗ ܘܕܡܗ ܩܕܝܫܐ، ܗܘ ܕܐܕܝܘܡ ܝܘܡܐ ܦܝܫܐ ܝܠܗ ܡܘܩܪܒܐ ܩܐ ܚܛܝܬ̈ܐ ܕܟܠܢ. ܩܕ ܡܚܕܝ ܠܢ ܡܪܢ ܝܫܘܥ ܡܫܝܚܐ ܒܕܗܝ ܚܕܘܬܐ ܓܘܪܬܐ ܘܒܣܝܡܬܐ ܕܝܠܗ ܕܫܒܩ ܚܛܝܬ̈ܢ ܘܝܗܒܠ ܠܢ ܗܘ ܬܪܥܐ ܦܬܝܚܐ ܩܕܡܢ ܩܕ ܡܨܚ ܥܒܪܚ ܠܡܠܟܘܬܐ ܕܫܡܝܐ ܒܫܡܗ ܩܕܝܫܐ. ܒܣܒܪܐ ܝܘܢ ܩܕ ܟܠܘܟܘܢ ܝܬܘܢ ܒܚܘܠܡܢܐ ܛܒܐ. ܒܚܙܝܐ ܝܘܚ ܓܘ ܕܐܢܝ ܥܕܢܬ̈ܐ، ܐܢܝ ܥܕܢܬ̈ܐ ܕܡܫܚܕܬܐ، ܐܢܝ ܥܕܢܬ̈ܐ ܕܣܘܒܪܐ ܘܡܚܕܝܬܐ، ܡܚܙܘܝܐ ܝܠܗ ܩܐ ܕܝܢ ܡܘܕܝ ܝܠܗ ܥܕܬܐ ܕܐܠܗܐ، ܕܐܟܝ ܝܠܗ ܥܕܬܐ ܕܡܪܝܐ. ܒܫܘܪܝܐ ܫܪܘܝܐ ܝܠܗ ܒܚܕܘܬܐ، ܒܡܦܨܚܬܐ، ܒܡܫܚܕܬܐ، ܒܐܘܢܓܠܝܘܢ. ܐܢ ܦܬܚܝܬܘܢ ܠܗ ܐܘܢܓܠܝܘܢ ܕܠܘܩܐ، ܝܥܢܝ ܐܘܢܓܠܣܛܐ، ܒܬ ܚܙܝܬܘܢ ܫܚܕܐ ܝܗܘܐ ܡܪܝܐ ܐܠܗܐ ܡܚܕܘܝܐ ܩܐ ܟܠܝܗܝ ܐܢܫ̈ܐ ܩܕ ܚܕܝܡܘܢ ܦܨܘܚܘܢ، ܒܬ ܗܘܐ ܩܐ ܕܝܘܟܘܢ ܦܘܪܩܢܐ، ܣܒܒ ܒܪܘܢܐ ܝܚܝܕܝܐ ܕܐܠܗܐ ܒܬ ܨܠܐ، ܒܬ ܗܘܐ، ܒܬ ܫܩܠ ܦܓܪܐ ܐܢܫܝܐ ܘܒܬ ܦܪܩ ܠܢ. ܙܘܝܚ ܠܢ ܟܠܢ ܡܚܕܕܐ ܩܕܡ ܚܕܟܡܐ ܫܒܘܥ̈ܐ ܕܝܗܘܐ ܩܘܕܫ ܥܕܬܐ. ܩܕܫܬܐ ܕܥܕܬܐ، ܥܕܬܐ ܦܝܫܠܗ ܩܘܕܫܬܐ، ܘܦܝܫܠܗ ܩܪܡܬܐ، ܘܦܝܫܠܗ ܣܝܩܬܐ ܠܫܡܝܐ، ܣܒܒ ܡܪܢ ܩܡ ܙܒܢ ܠܗ، ܩܡ ܚܘܝܕ ܠܗ ܥܕܬܐ ܕܫܡܝܐ ܥܡ ܥܕܬܐ ܕܐܪܥܐ، ܩܡ ܚܝܕ ܠܗ ܬܪܘܝܗܝ. ܩܐ ܗܕܟ ܐܗܐ ܫܟܠܐ ܡܚܙܘܝܐ ܝܠܗ ܡܪܢ ܩܐ ܕܝܢ، ܩܕ ܚܙܝܡܘܢ، ܡܢ ܫܘܪܝܐ ܝܠܗ ܚܕܘܬܐ، ܡܫܚܕܬܐ، ܣܘܒܪܐ، ܘܚܘܬܡܐ ܕܝܗ ܩܐ ܕܐܢܝ ܕܝܢܐ ܡܗܘܡܢ̈ܐ ܘܩܐ ܕܐܢܝ ܕܝܢܐ ܡܚܒܢ̈ܐ ܩܐ ܐܠܗܐ، ܒܬ ܡܛܝ ܠܩܪܡܬܐ ܘܩܕܝܫܘܬܐ ܘܒܬ ܦܝܫܝ ܡܘܣܩܐ ܠܫܡܝܐ ܘܚܘܝܕܬܐ ܥܕܬܐ ܕܫܡܝܐ ܥܡ ܥܕܬܐ ܕܐܪܥܐ. ܡܘܚܒ̈ܝ، ܐܓܪ̈ܝܬܐ، رسائل ܪܒܐ، ܡܪܝܐ ܐܠܗܐ ܓܘ ܕܐܗܐ ܥܕܢܐ ܕܣܘܒܪܐ ܒܝܗܒܐ ܝܠܗ ܩܐ ܕܝܢ. ܗܝ ܐܓܪܬܐ ܩܕܡܝܬܐ ܕܝܗܒܠ ܠܢ ܘܫܡܥܚ ܠܗ ܓܘ ܕܐܢܝ ܥܕܢܬ̈ܐ ܕܡܫܚܕܬܐ ܘܝܠܦܚ ܡܢܗ ܝܠܗ ܩܕ ܐܠܗܐ ܡܘܚܒ ܠܗ ܠܥܠܡܐ. ܐܠܗܐ ܡܘܚܒ ܠܗ ܐܠܢ ܘܐܢܝ ܕܐܬܝ ܡܢ ܒܬܪ ܡܢܢ ܘܐܢܝ ܕܩܕܡ ܡܢܢ. ܟܠܗ ܐܠܗܐ ܩܡ ܡܚܒ ܠܗܘܢ، ܣܒܒ ܚܘܒܗ ܒܓܠܝܐ ܝܠܗ ܒܐܬܝܬܐ ܕܒܪܘܢܗ ܝܫܘܥ ܡܫܝܚܐ. ܘܒܙܐ ܒܕܐܗܐ ܐܓܪܬܐ ܐܚܪܬܐ ܦܝܫܐ ܝܠܗ ܝܗܒܠܬܐ ܩܐ ܕܝܢ، ܩܕ ܐܠܗܐ ܝܠܗ ܩܘܫܬܢܝܐ، ܝܠܗ صادق. ܝܠܗ ܩܘܫܬܢܝܐ ܒܩܘܠܐ ܕܝܗ ܩܕ ܦܪܩ ܠܢ. ܘܒܕܗܝ ܥܕܢܐ ܐܘܦ ܙܐ ܦܪܡܘܝܐ ܝܘܚ ܘܗܡܘܢܐ ܝܘܚ ܘܐܓܪܬܐ ܐܚܪܬܐ ܝܗܒܐ ܝܠܗ ܩܐ ܕܝܢ ܩܕ ܐܠܗܐ ܝܠܗ ܫܪܪܐ، ܝܠܗ ܫܪܝܪܐ، ܝܠܗ أمين. ܠܐ ܩܒܠ ܐܢܝ ܕܗܡܢܝ ܒܝܗ ܘܙܕܥܝ ܡܢܗ ܩܕ ܬܠܩܝ. ܠܐ ܫܒܩ ܩܕ ܚܛ̈ܐ ܘܙܝܘܢ̈ܐ ܬܪܘܝܗܝ ܦܝܫܝ ܡܘܩܕܐ، ܐܠܐ ܟܐ ܓܒܝ ܠܗܘܢ ܚܛ̈ܐ ܡܢ ܙܝܘܢ̈ܐ، ܘܚܛ̈ܐ ܒܬ ܦܝܫܝ ܟܘܦܫܐ ܠܐܡܒܪ̈ܐ ܘܙܝܘܢ̈ܐ ܒܬ ܦܝܫܝ ܡܘܩܕܐ. ܗܕܟܐ ܝܠܗ ܫܪܝܪܐ ܐܠܗܢ ܡܘܚܒ̈ܝ، ܩܕ ܠܐ ܫܒܩ ܐܢܫ̈ܐ ܕܒܛܥܝܐ ܝܢܐ ܒܬܪ ܐܠܗܐ ܩܕ ܬܠܩܝ ܐܝܟ ܕܐܢܝ ܬܠܘܩܐ ܝܠܗ ܓܢܝܗܝ ܓܘ ܚܛܝܬܐ. ܘܒܙܐ ܐܠܗܐ ܝܠܗ ܟܐܢܐ ܡܘܚܒ̈ܝ، عادل ܝܠܗ، ܟܐ ܣܢܐ ܠܗ ܩܐ ܚܛܝܬܐ ܘܩܐ ܚܫܟܐ، ܘܟܐ ܝܗܒܠ ܓܠܝܒܘܬܐ ܩܐ ܕܐܢܝ ܕܝܢܐ ܡܟܝܟ̈ܐ، ܕܐܟܝ ܕܫܡܥ ܠܢ ܐܕܝܘܡ ܝܘܡܐ ܓܘ ܨܠܘܬܐ ܕܡܪܬܝ ܡܪܝܡ ܩܡ ܨܠܝܐ ܠܗ ܘܛܠܒ ܠܗ ܘܡܫܘܒܚ ܠܗ ܠܐܠܗܐ ܘܐܡܝܪܗ: ܪܡܐ ܝܠܗ ܡܪܝܐ ܘܓܘܪܐ ܝܠܗ، ܗܘ ܟܐ ܡܪܡ ܠܡܣܟܢ̈ܐ ܘܟܐ ܡܣܒܥ ܠܗܘܢ، ܘܐܢܝ ܕܝܢܐ ܩܫܝ̈ܐ ܒܠܒܐ ܘܐܢܝ ܕܝܢܐ ܩܘܝܐ ܒܬܚܡܢܬܐ، ܕܠܝܬ ܙܕܘܥܬܐ ܕܐܠܗܐ ܓܘ ܠܒܝܗܝ، ܟܘܪ̈ܣܘܬܐ ܟܐ ܬܠܩ ܠܗܘܢ، ܘܐܢܝ ܕܡܪܡܝ ܠܗ ܓܢܝܗܝ ܟܐ ܦܝܫܝ ܬܘܠܝܩܐ ܡܘܚܒ̈ܝ. ܐܓܪܬܐ ܐܚܪܬܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܐܠܗܐ ܝܠܗ ܡܨܝܢܐ، ܝܠܗ ܐܚܝܕ ܟܠ، ܝܠܗ ܨܒܐܘܬ، ܝܠܗ ܚܝܠܬܢܐ، ܡܨܐ ܒܟܠ ܡܢܕܝ. ܐܢܐ ܝܘܢ ܐܕܝܘܡ ܡܫܚܘܕܐ ܝܠܗ ܩܐ ܕܝܢ، ܐܢܐ ܝܘܢ ܕܗܝܟ ܡܢܕܝ ܠܐ ܟܠܐ ܩܡܝ. ܐܢܐ ܝܘܢ ܕܥܠ ܡܢ ܬܚܡܢܬܘܟܘܢ. ܐܢܐ ܝܘܢ ܕܠܐ ܡܕܒܩܝ ܬܚܡܢܬܝ ܘܬܚܡܢܬܘܟܘܢ ܡܢ ܚܕܕܐ. ܫܡܥ ܠܘܟܘܢ ܘܒܬ ܫܡܥܚ ܓܘ ܕܐܢܝ ܥܕܢܬ̈ܐ ܕܐܟܝ ܡܪܝܐ ܐܠܗܐ ܥܒܕܐ ܝܠܗ ܡܢܕܝ ܒܗܘܢܢ ܠܐ ܩܒܠ ܠܗ. ܕܐܗܐ ܒܟܬܐ ܣܒܬܐ ܫܡܗ ܐܠܝܫܒܥ، ܐܠܝܨܒܬ، ܘܡܪܝܡ ܒܬܘܠܬܐ، ܙܥܘܪܬܐ. ܗܘܨܠܗ ܒܝܗܝ ܒܢܘܢ̈ܐ، ܕܪܣܐ ܝܗܒܐ ܝܠܗ ܐܠܗܐ ܩܐ ܕܝܢ، ܩܕ ܐܡܪܐ ܝܠܗ ܩܐ ܕܝܢ، ܩܕ ܐܢܐ ܝܘܢ، ܘܐܢܐ ܒܟܠ ܡܢܕܝ ܝܘܢ، ܘܐܢܐ ܡܨܢ. ܠܐ ܬܚܡܢܝܬܘܢ ܒܬܚܡܢܝ̈ܬܐ، ܡܕܘܩܝܬܘܢ ܠܝ ܓܘ ܬܚܡܢܝ̈ܬܘܟܘܢ ܩܕ ܐܠܗܐ ܕܐܟܝ ܡܨܐ، ܐܠܗܐ ܡܨܐ. ܡܘܕܥ ܠܗ ܩܐ ܕܝܢ ܝܘܚܢܢ ܡܥܡܕܢܐ ܘܒܙܐ ܥܕܢܐ ܕܟܪܒ ܠܗ ܠܕܐܢܝ ܝܗܘܕܝ̈ܐ ܐܡܝܪܗ: ܠܐ ܚܫܒܝܬܘܢ ܘܠܐ ܗܘܝܬ ܠܘܟܘܢ ܣܒܪܐ ܩܕ ܐܡܪܝܬܘܢ: ܒܒܐ ܐܝܬܠܢ ܐܒܪܗܡ. ܐܝܢܐ ܡܪܝܐ ܐܠܗܐ ܡܢ ܕܐܢܝ ܟܐܦ̈ܐ ܡܨܐ ܡܩܝܡ ܒܢܘܢ̈ܐ ܩܐ ܐܒܪܗܡ. ܓܘ ܕܐܗܐ ܡܫܚܕܬܐ، ܓܘ ܕܐܗܐ ܚܕܘܬܐ ܡܘܚܒ̈ܝ، ܩܕ ܝܠܦܚ ܩܕ ܡܪܢ ܡܨܐ ܒܟܠ ܡܢܕܝ. ܡܨܐ ܗܘ ܡܢܕܝ ܕܐܚܢܢ ܚܫܒܚ ܠܐ ܗܘܐ. ܐܝܢܐ ܡܨܐ. ܫܚܕܐ ܒܝܗܒܐ ܝܠܗ ܩܐ ܕܝܢ ܩܕ ܐܢܐ ܝܘܢ، ܘܐܢܐ ܒܐܝܕܝ ܝܠܗ ܟܠ ܡܢܕܝ، ܘܐܢܐ ܟܐ ܝܗܒܢ، ܘܐܢܐ ܟܐ ܫܩܠܢ، ܘܐܢܐ ܟܐ ܡܪܡܢ، ܘܐܢܐ ܟܐ ܡܚܬܢ. ܚܕܝܡܘܢ، ܦܨܘܚܘܢ، ܐܢܐ ܡܫܚܘܕܐ ܝܘܢ ܩܐ ܕܝܘܟܘܢ، ܟܐ ܡܚܒܢܘܟܘܢ. ܡܠܘܦܐ ܝܠܗ ܩܐ ܕܝܢ ܚܕܐ ܐܓܪܬܐ ܐܚܪܬܐ ܓܘ ܕܐܢܝ ܥܕܢܬ̈ܐ ܕܣܘܒܪܐ، ܩܕ ܐܢܐ ܡܚܒܢ ܗܘ ܐܢܫܐ ܕܗܘܐ ܡܫܡܥܢܐ، ܕܗܘܐ مطيع. ܘܒܕܗܝ ܥܕܢܐ ܐܢܐ ܟܐ ܡܚܒܢ ܗܘ ܐܢܫܐ ܕܗܘܐ ܟܐܢܐ، ܡܕܡܐ ܐܠܝ. ܘܟܐ ܡܚܒ ܠܗ ܗܘ ܐܢܫܐ ܕܗܘܐ ܙܕܝܩܐ، ܗܘ ܐܢܫܐ ܕܟܠ ܥܕܢܐ ܫܚܠܦ ܠܗ ܚܝܘܬܐ ܕܝܗ، ܟܠ ܥܕܢܐ ܡܠܦ ܠܗ ܓܢܗ ܕܐܟܝ ܗܘܐ ܒܪܘܢܐ ܝܢ ܒܪܬܐ ܩܐ ܐܠܗܐ. ܗܘܐ ܒܚܝܐ ܚܘܬ ܪܙܝܐ ܕܐܠܗܐ، ܗܘܐ ܙܕܝܩܐ، ܘܒܙܐ ܗܘܐ ܡܗܘܡܢܐ ܩܐ ܐܠܗܐ. ܠܐ ܗܘܐ ܥܠܕܝܢܐ ܩܐ ܐܠܗܐ، ܗܝ ܥܕܢܐ ܕܒܥܝܚ ܚܕ ܡܢܕܝ ܩܪܒܢܚ ܠܐܠܗܐ، ܘܗܝ ܥܕܢܐ ܕܠܐ ܒܥܝܚ ܚܕ ܡܢܕܝ ܘܗܡܙܡܢ ܕܐܠܗܐ ܠܐ ܓܘܓܚ ܐܝܟ ܕܐܚܢܝ ܒܥܝܚ، ܡܚܚ ܕܪܩܘܒܠ ܗܡܙܡܢ ܕܐܠܗܐ، ܐܠܐ ܗܘܚ ܡܗܘܡܢ̈ܐ ܩܐ ܡܪܝܐ ܐܠܗܐ ܘܓܘܓܚ ܐܝܟ ܕܗܘ ܒܣܡܐ ܠܗ. ܘܒܙܐ ܡܘܚܒ̈ܝ، ܗܘܚ ܙܕܝܥܢ̈ܐ. ܐܠܗܐ ܟܐ ܡܚܒ ܐܢܫ̈ܐ ܕܟܐ ܙܕܥܝ ܡܢܗ. ܐܢ ܐܕܝܘܡ ܝܘܡܐ ܐܝܬ ܚܝܠܐ ܓܘ ܐܝܕܘܟ، ܐܢ ܐܕܝܘܡ ܝܘܡܐ ܐܝܬ ܙܘܙ̈ܐ ܓܘ ܐܝܕܘܟ، ܐܢ ܐܕܝܘܡ ܝܘܡܐ ܐܝܬ ܚܕ ܫܘܠܛܢܐ ܓܘ ܐܝܕܘܟ، ܟܠ ܡܢܕܝ ܕܐܝܬ ܓܘ ܐܝܕܘܟ، ܙܕܥ ܡܢ ܐܠܗܐ ܩܕ ܗܘ ܡܢܕܝ ܠܐ ܡܦܠܚܬ ܠܗ ܕܪܩܘܒܠ ܕܓܢܘܟ ܘܕܪܩܘܒܠ ܕܐܢܝ ܐܚܪ̈ܢܐ ܕܝܢܐ ܠܟܣܠܘܟ، ܣܒܒ ܐܠܗܐ ܒܬ ܕܐܢ ܠܘܟ. ܐܝܟ ܥܕܬܐ ܟܠܢ ܡܘܚܒ̈ܝ ܒܕܐܝܐ ܥܕܢܐ ܗܘܚ ܚܕܝ̈ܐ ܘܦܨܝܚ̈ܐ. ܒܐܡܪܐ ܝܘܚ ܩܐ ܐܒܗ̈ܬܐ، ܒܒܐ ܘܝܡܐ، ܘܟܠ ܚܕ ܡܫܬܐܠܢܐ ܕܐܝܬ ܬܚܘܬ ܐܝܕܐ ܕܝܗ ܝܠܘܕ̈ܐ ܘܝܢ ܨܒܝ̈ܐ ܝܢ ܒܢܘܢ̈ܐ ܘܒܢܬ̈ܐ، ܕܝܠܗ ܗܘ ܡܫܬܐܠܢܐ، ܒܐܡܪܐ ܝܘܚ ܒܒܘ̈ܬܐ ܘܝܡܘ̈ܬܐ، ܗܘܝܡܘܢ قدوة، ܗܘܝܡܘܢ ܚܕ ܛܘܦܣܐ ܫܦܝܪܐ ܩܐ ܒܢܘܢܘܟܘܢ ܩܕ ܩܪܒܢܝ ܠܟܣ ܐܠܗܐ. ܗܝ ܥܕܢܐ ܕܒܒܐ ܘܝܡܐ ܝܢܐ ܐܢܫ̈ܐ ܒܣܝܡ̈ܐ، ܐܢܫ̈ܐ ܚܘܒܢ̈ܐ، ܐܢܫ̈ܐ ܨܠܝܢ̈ܐ، ܐܢܫ̈ܐ ܥܒܕܢ̈ܐ ܕܚܠܡܬ، ܐܢܫ̈ܐ ܕܟܐ ܬܚܡܢܝ ܒܐܠܗܐ ܘܙܪܥܝ ܗܡܙܡܢ ܕܐܠܗܐ ܓܘ ܠܒܐ ܕܒܢܘܢܝ̈ܗܝ، ܒܢܘܢ̈ܐ ܢܝܚܐ ܢܝܚܐ ܒܬ ܓܪܘܣܝ، ܒܫܩܠܝ ܠܗ ܒܢܘܢ̈ܐ، ܒܫܩܠܝ ܠܗܘܢ ܒܒܐ ܘܝܡܐ ܛܘܦܣܐ ܩܐ ܕܝܗܝ، ܚܙܝ ܠܗܘܢ ܨܠܘܝܐ ܐܘܦ ܐܢܝ ܒܬ ܡܨܠܝ. ܒܐܡܪܝ: ܟܡܐ ܐܠܗܐ ܕܐܢܝ ܛܒܐ ܝܠܗ، ܕܘ ܠܐ ܝܢܐ ܦܪܡܘܝܐ ܒܢܘܢ̈ܢ، ܐܝܢܐ ܩܘܕܡܐ ܒܬ ܦܪܡܝ، ܒܐܡܪܝ: ܒܒܝ ܝܗܘܐ ܨܦܝܝ، ܝܡܝ ܝܗܘܐ ܨܦܝܝ، ܣܒܒ ܟܐ ܨܠܝܐ ܗܘܐ ܘܟܐ ܨܝܡܐ ܗܘܐ ܘܟܐ ܥܒܕܐ ܗܘܐ ܗܘ ܡܢܕܝ ܕܐܠܗܐ ܒܐܡܪܐ ܝܠܗ. ܩܐ ܗܕܟ ܐܒܗ̈ܐ، ܗܘܚ ܗܫܝܪ ܡܢ ܬܚܡܢܝܬ̈ܢ ܘܦܘܠܚܢܢ، ܗܘܚ ܚܕ ܛܘܦܣܐ ܫܦܝܪܐ ܡܘܚܒ̈ܝ. ܘܒܙܐ ܦܠܚܚ، ܝܐ ܐܒܗ̈ܐ، ܦܠܚܚ ܟܠܢ ܡܚܕܕܐ ܩܕ ܓܢܢ ܦܪܩܐ ܘܓܢܐ ܕܒܢܘܢ̈ܢ ܐܘܦ ܙܐ ܩܪܒܢܐ ܘܗܡܢܐ ܒܐܠܗܐ ܘܦܪܩܝ ܐܘܦ ܐܢܝ. ܘܒܣܐ ܡܢ ܡܚܦܠܬܐ، ܡܢ كسل ܕܐܝܬܠܢ ܐܚܢܢ ܐܝܟ ܐܒܗ̈ܐ. ܘܐܝܬ ܚܕܟܡܐ ܐܒܗ̈ܐ ܕܡܝܟ̈ܐ ܛܠܝܐ ܝܢܐ، ܠܐ ܝܢܐ ܒܝܕܥܝܐ ܩܕ ܫܢ̈ܐ ܒܥܒܪܐ ܝܢܐ، ܐܢܝ ܒܡܝܬܐ ܝܢܐ ܘܒܢܘܢܝ̈ܗܝ ܡܡܘܬܐ ܝܢܐ ܡܢܝܗܝ. ܪܘܫܘܢ، ܐܕܝܘܡ ܝܘܡܐ ܝܠܗ ܫܚܕܐ ܩܕ ܗܘܚ ܐܝܟ ܕܐܢܝ ܕܡܘܫܚܕ ܠܗ ܐܠܗܐ ܛܠܐ ܕܝܗܘܐ ܒܣܝܡܐ ܡܢ ܙܟܪܝܐ ܘܐܠܝܫܒܥ ܘܝܘܣܦ ܘܡܪܬܝ ܡܪܝܡ ܘܪ̈ܥܘܬܐ ܘܡܓܘܫ̈ܐ ܘܥܕܬܐ ܕܟܠܗ ܩܡ ܡܫܚܕ ܠܗ. ܣܒܒ ܡܘܕܝ؟ ܣܒܒ ܗܘܐ ܠܗܘܢ ܐܝܟ ܪܙܝܐ ܕܐܠܗܐ ܒܓܘܓܐ ܡܘܚܒ̈ܝ. ܩܐ ܓܘܢܩ̈ܐ ܘܚܡܬ̈ܐ ܙܐ ܒܐܡܪܐ ܝܘܚ، ܩܐ ܥܠܝܡ̈ܐ ܘܥܠܝܡܬ̈ܐ، ܐܕܝܘܡ ܝܘܡܐ ܠܐ ܟܠ ܡܢܕܝ ܕܦܐܫ ܐܡܝܪܐ ܩܐ ܕܝܘܟܘܢ ܗܡܢܝܬܘܢ ܒܝܗ، ܐܠܐ ܬܚܡܢܘܢ ܒܝܗ ܘܝܕܥܡܘܢ، ܐܠܐ ܡܨܠܝܡܘܢ ܘܛܠܘܒܘܢ ܡܢ ܡܪܝܐ ܐܠܗܐ ܩܕ ܦܬܚ ܠܗܘܢ ܚܝܠܘܟܘܢ، ܬܚܡܢܝܬܘܟܘܢ. ܡܢܕܝܢ̈ܐ ܦܪ̈ܝܫܐ ܒܬ ܐܡܪܝ ܠܘܟܘܢ ܓܘ ܡܕܪ̈ܫܝܬܐ، ܘܬܚܡܢܝܬ̈ܐ ܕܪܩܘܒܠ ܐܠܗܐ ܒܬ ܡܠܦܝ ܩܐ ܕܝܘܟܘܢ. ܐܝܢܐ ܚܕ ܟܟܐ ܐܝܬܠܘܟܘܢ، ܗܘ ܕܝܠܗ ܨܠܝܡܘܢ ܘܛܠܘܒܘܢ. ܐܠܗܐ ܒܬ ܓܠܐ ܠܗ ܓܢܗ ܩܐ ܕܝܘܟܘܢ. ܒܬ ܡܚܙܐ ܠܗ ܕܘܓܠܐ ܕܐܢܝ ܕܡܠܘܦܐ ܝܢܐ ܩܐ ܕܝܘܟܘܢ، ܕܐܡܪܐ ܝܢܐ ܩܐ ܕܝܘܟܘܢ ܠܐ ܗܡܢܝܬܘܢ ܐܝܬܘܢ ܐܠܗܐ، ܐܝܢܐ ܐܠܗܐ ܒܬ ܡܢܟܦ ܠܗܘܢ. ܕܐܟܝ ܕܡܘܢܟܦ ܠܗ ܩܐ ܕܐܢܝ ܐܢܫ̈ܐ، ܕܗܝ ܐܠܝܫܒܥ ܕܗܘܐ ܓܘܪܬܐ ܒܫܢ̈ܐ ܘܕܗܝ ܡܪܬܝ ܡܪܝܡ ܕܗܘܐ ܒܬܘܠܬܐ، ܗܘܨܠ ܠܗ ܒܝܗܝ ܒܢܘܢ̈ܐ، ܗܕܟ ܐܘܦ ܒܝܘܟܘܢ ܡܨܐ ܡܕܓܠ ܠܗܘܢ ܐܢܝ ܕܝܢܐ ܡܚܝܐ ܕܪܩܘܒܠ ܕܐܠܗܐ، ܐܝܢܐ ܣܢܝܩܐ ܝܘܚ ܨܠܘܬܐ. ܐܠܗܢ ܚܝܐ ܝܠܗ ܡܘܚܒ̈ܝ، ܐܠܗܢ ܠܐ ܝܠܗ ܡܝܬܐ. ܐܠܗܐ ܠܐ ܐܢܐ ܘܐܢܬܝ ܒܬ ܩܢܚ ܠܗ ܒܢܘܢ̈ܢ ܡܢܝ ܝܠܗ ܐܠܗܐ ܘܡܢܝ ܕܠܐ ܝܠܗ. ܐܠܐ ܐܚܢܢ ܒܬ ܗܘܚ ܛܘܦܣܐ ܘܡܠܦܚ ܠܗܘܢ ܩܕ ܡܨܠܝ، ܐܘܢ ܒܬ ܓܠܝ ܠܗ ܓܢܗ ܩܐ ܕܝܗܝ. ܐܘܢ ܒܬ ܐܡܪ ܗܐ ܗܘܠܝ ܐܢܐ ܝܘܢ ܠܐܟܐ، ܘܒܬ ܙܪܥ ܓܘ ܬܚܡܢܝܬ̈ܝܗܝ ܩܕ ܐܢܐ ܝܘܢ ܘܟܠܝ ܡܢܝ، ܘܒܬ ܟܠܝ ܒܢܘܢ̈ܢ ܘܒܢܬ̈ܢ ܡܘܚܒ̈ܝ. ܝܐ ܓܘܢܩ̈ܐ ܚܡܬ̈ܐ، ܓܪܒܘܢ ܩܕ ܩܪܝܬܘܢ ܟܬܒܐ ܩܕܝܫܐ ܩܕ ܐܠܗܐ ܡܕܥ ܠܘܟܘܢ ܡܘܕܝ ܐܘܪܚܐ ܒܥܐ، ܡܘܕܝ ܒܥܐ ܡܢܘܟܘܢ، ܡܘܕܝ ܝܘܠܦܢܐ ܒܬ ܫܩܠܝܬܘܢ ܡܘܚܒ̈ܝ. ܡܫܚܕܝܬ̈ܐ ܕܐܠܗܐ ܪܒܐ ܝܢܐ ܒܝܕ ܒܪܘܢܗ ܝܫܘܥ ܡܫܝܚܐ ܕܝܗܒ ܠܗ ܩܐ ܕܝܢ ܡܘܚܒ̈ܝ. ܗܘ ܫܚܕܐ ܒܘܫ ܓܘܪܐ، ܘܟܠܗ ܒܪܝܬܐ ܒܣܦܪܐ ܗܘܐ ܐܠܗ، ܘܟܠܗ ܒܣܦܪܐ ܝܠܗ ܕܐܬܐ، ܗܘ ܫܚܕܐ ܕܒܪܐ ܠܗ ܒܪܘܢܐ ܕܡܥܪܬܐ، ܒܪܘܢܐ ܕܓܦܝܬܐ، ܒܪܘܢܐ ܝܫܘܥ ܡܫܝܚܐ ܝܚܝܕܝܐ ܕܐܠܗܐ، ܐܬܐ ܠܗ ܠܥܠܡ، ܘܐܬܐ ܠܗ ܝܟܢܐ ܕܒܒܐ، ܕܡܢ ܒܒܐ ܗܘܝܐ ܝܠܗ، ܫܚܕܐ ܓܘܪܐ ܝܠܗ ܩܕ ܒܬ ܗܘܐ ܩܐ ܕܝܘܟܘܢ ܦܪܘܩܐ ܝܫܘܥ ܡܫܝܚܐ. ܠܐ ܗܘܚ ܕܠܐ ܣܒܪܐ ܡܘܚܒ̈ܝ. بدون رجاء ܠܐ ܗܘܚ. ܡܪܢ ܒܐܡܪܐ ܝܠܗ ܐܢ ܚܛܝܬܘܟܘܢ ܗܘܝ ܐܝܟ ܩܪܡܙ، ܒܬ ܡܚܘܪܢ ܠܗܘܢ ܐܝܟ ܬܠܓܐ. ܐܕܝܘܡ ܝܘܡܐ ܫܚܕܐ ܝܠܗ، ܐܕܝܘܡ ܝܘܡܐ ܝܠܗ ܡܚܕܝܬܐ، ܡܢܝ ܕܒܚܙܝܐ ܝܠܗ ܒܓܢܗ، ܡܢܝ ܕܒܪܓܫܐ ܝܠܗ ܩܕ ܝܢܐ ܚܛܝܬ̈ܐ ܕܝܗ ܩܡ ܥܝܢ̈ܐ ܕܝܗ ܟܠ ܥܕܢܐ، ܐܕܝܘܡ ܡܫܚܘܕܐ ܝܠܗ ܒܟܬܒܐ ܩܕܝܫܐ ܘܥܕܬܐ ܡܫܚܘܕܐ ܝܠܗ ܒܦܘܪܩܢܐ ܘܒܬܡܙܬܐ ܕܚܛܝܬ̈ܐ ܒܒܪܘܢܐ ܕܗܘܐ ܝܫܘܥ ܡܫܝܚܐ. ܥܕܬܐ ܗܘܝ ܚܕܝܐ ܣܒܒ ܐܠܗܐ ܝܠܗ ܡܢܗ ܒܟܠ ܥܕܢܐ ܡܘܚܒ̈ܝ. ܛܠܘܒܘܢ ܡܢ ܐܠܗܐ ܘܒܬ ܝܗܒܠ ܠܢ، ܐܦܢ ܗܘܚ ܚܫܢ̈ܐ، ܐܦܢ ܗܘܚ ܦܫܝܡ̈ܐ، ܐܦܢ ܗܘܚ ܟܪܝܒ̈ܐ، ܐܦܢ ܗܘܚ ܣܩܝܕ̈ܐ، ܟܠ ܐܗܘܠ ܕܝܘܚ ܓܘܗ، ܓܘ ܕܐܢܝ ܥܕܢܬ̈ܐ ܕܚܕܘܬܐ ܛܠܒܚ، ܐܠܗܐ ܒܬ ܝܗܒܠ ܠܢ. ܐܝܢܐ ܛܠܒܚ ܒܠܒܐ ܨܦܝܐ ܘܒܗܝܡܢܘܬܐ ܒܬ ܫܩܠܚ ܘܒܬ ܟܠܐ ܐܠܗܐ ܡܢܢ ܡܘܚܒ̈ܝ. ܐܕܝܘܡ ܚܕܚ ܘܦܨܚܚ، ܐܘܢܓܠܝܘܢ ܡܠܘܦܐ ܝܠܗ ܩܐ ܕܝܢ: ܐܢ ܫܡܥܝܬܘܢ ܩܠܝ ܒܬ ܗܘܝܬܘܢ ܩܐ ܕܝܝ ܒܢܘܢ̈ܐ ܘܒܢܬ̈ܐ، ܘܐܢܐ ܒܬ ܗܘܢ ܒܒܐ ܘܐܠܗܐ ܩܐ ܕܝܘܟܘܢ. ܚܕܝܡܘܢ ܘܦܨܘܚܘܢ، ܐܠܗܢ ܝܠܗ ܚܘܒܐ، ܐܠܗܢ ܝܠܗ ܒܣܝܡܐ، ܐܠܗܢ ܝܠܗ ܡܪܚܡܢܐ. ܐܠܗܐ ܒܪܟ ܠܘܟܘܢ، ܐܠܗܐ ܡܚܕܐ ܠܢ ܓܘ ܕܐܗܐ ܥܕܢܐ ܣܘܒܪܐ ܒܟܠ ܥܕܢܐ ܘܒܟܠ ܣܥܬ ܕܚܝܚ ܡܢܗ، ܩܕ ܗܘܐ ܡܢܢ ܟܠܗ ܝܘܡܬ̈ܐ ܕܚܝܢ، ܣܒܒ ܣܢܝܩܐ ܝܘܚ ܕܡܚܕܐ ܠܢ ܓܘ ܚܝܘܬܢ ܡܘܚܒ̈ܝ. ܐܠܗܐ ܒܪܟ ܩܐ ܟܠܘܟܘܢ. ܐܡܝܢ.